ဒီကနေ့ဒါနာတော်နေ့2563ခုကောဇာတက်ကရီ1381ခုနေ့ခရစ်နှစ်2019ခုနှစ်တည်ငြိမ်လဇန်13ရက်မင်္ဂလာရှိတဲ့ညာကျန်အခါကာလသမယမှာအင်ဂျင်မြန်ကျောင်း၌ဝိပဿနာတရားစခန်းပွဲဒီကနေ့ဆင်ကျင်းပတဲ့ဝိပဿနာတရားစခန်းပွဲ၌အလုံးသောယောဂီသူတော်ရှင်တို့အတွေ့ဘုန်းကြီးဟောကြားမဲ့တရားကပဋ္ဌာန်းအနှစ်ချုပ်ဒုတိယပိုင်းဘာတရားပါလဲ။အဒီတရားကိုမဟောကြားသည်မိမတရားဖြစ်ဖြစ်တော်မူသောသုံးလောကထွတ်ထားဘုရားရှင်ကိုယ်တော်မြတ်ကိုနမောတတဖြင့်ရှိခိုးကြပါစု။နမောတတဘဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တဘုလိုကထောတာဘုရားရှင်ကိုယ်တော်မြတ်ကိုလည်းအုတ်ချီးမိုးရှိခိုးပြီးတဲ့နော်ဒီကနေ့ဘုန်းကြီးဟောကြားမဲ့တရားကပဋ္ဌာန်းတရားနော်ပဋ္ဌာန်းအနှစ်ချုပ်တဲ့ဒုတိယပိုင်းဒီကနေ့ဟောကြားမှာကနော်အနန္တရပစ္စည်းအနန္တရပစ္စည်းဆိုတာကစိတ်တွေဒလဲဆက်ဖြစ်နေတဲ့သဘောတရားပဲရှိစိတ်နဲ့နောက်စိတ်ကြားမှာเนาะအကြာကြီးပြတ်သွားတယ်ဆိုတာမရှိဘူးရှိစိတ်ကပြတ်သွားတာเนี่ยနောက်စိတ်ကတန့်ပြီးတော့အစာထုတ်ဝင်ရောက်လာတယ်ခြားထဲမှာကာလတစ်ခုခြားတယ်ဆိုတာမရှိဘူးရှိစိတ်ပြတ်သွားရင်နောက်စိတ်ကအလိုလိုဖြစ်လာတယ်အဲ့ဒီစိတ်ထပ်ပြတ်သွားနောက်စိတ်ကအစာထုတ်ဝင်ရောက်လာတယ်ခြားထဲမှာเนาะတစ်စက္ကန့်တော့မချဘူးရှိစိတ်လေးပြတ်သွားတာနဲ့နောက်စိတ်ဖြစ်လာတယ်နောက်စိတ်ဖြစ်လာခြင်းသည်ရှေ့စိတ်ပြတ်သွားလို့ရှေ့စိတ်မပြည့်ရင်ဘိသက်ရင်နောက်စိတ်ဆိုတာဖြစ်เสียအကြောင်းမရှိဘူးဒါကြောင့်เนาะနောက်စိတ်ဖြစ်ပေါ်လာခြင်းသည်ပါလေရှေ့စိတ်ကပြတ်သွားလို့ပြတ်သွားတဲ့စိတ်မှန်냐သည်အကြောင်းတရားပဲပြတ်သွားတဲ့စိတ်ဒီအကုန်လုံးဘယ်စိတ်ဖြစ်ပြတ်သွားတယ်ဆိုရင် तू ကနောက်စိတ်ဖြစ်ဖို့အတွက်เนาะအခွင့်အရေးပေးတယ်လို့ဖြစ်ခြင်းကြောင့်ပြတ်သွားတဲ့ရှေ့စိတ်သည်အကြောင်းတရားဖြစ်ပေါ်လာတဲ့နောက်စိတ်သည်အကျိုးတရားဒါပဲအနန္တရဆိုတာအဲ့ဒီရှေ့စိတ်နဲ့နောက်စိတ်ကြားမှာနော်ကာလတစ်ခု1မိနစ်2မိနစ်3မိနစ်4မိနစ်တဏှာကြီးနှစ်နာရီချားတယ်ဆိုတာမရှိဘူးရှေ့စိတ်ပြတ်သွားရင်နောက်စိတ်ကတန်းပြီးတော့ဖြစ်တယ်ဘဝတန္တရာတစ်လျှောက်လှမ်းပြီးတော့မြိုကြည့်နော်ဘဝတွေကချားကွယ်သွားမယ်ဒီစိတ်တွေကတော့ပြတ်သွားတယ်ဆိုတာထုံးစံမရှိဘူးဒါဆိုရင်ဘုန်းကြီးတို့တဘောအထဲမှာဒီလူကြီးစက်တိုက်ဖြစ်နေတာတော့ဘယ်သက်ရင်မထူဆန်းဘူးယကုသူပြီးရင်အကုသူအကုသူပြီးရင်ကုသူဟာကုသူထဲမှာလည်းကုသူဇောတွေပေါ့တခါတဲ့တူရတူရပေါ့ပူရိမာပူရိမာကုသလာဓမ္မာပေါ့ရှေ့ရှေ့ကုသူတွေဖြစ်ပြီးပြတ်သွားရင်နောက်ပါတယ်ကုသူတွေထပ်ရထပ်ရဖြစ်တယ်အဲ့တော့အနန္တရဆိုတဲ့တဘောတရားကဒီဘဝတစ်ခုတည်းကိုကြည်လိုက်ရင်ဟုတ်ပါတယ်စိတ်တွေပြတ်သွားတယ်ဆိုတာမရှိပါဘူးဒါအလုံးလက်ခံပေးလို့ရတယ်ကဲဒီဘုရားသိပြီးပြင်နောက်တစ်ခုကုလာပြီဆိုရင်အဲ့ဒီထဲမှာဈာကလာဆိုတာရှိတယ်မို့လားလို့ဘိသက်ကြီးဒီလိုတွေးကောင်းတွေးမယ်ဘဝတစ်ခုအစာဆုံးစိတ်ကိုပဋိသင်္ဍေစိတ်လို့ခေါ်တယ်ဘုန်းကြီးတို့ပဋိသင်္ဍေစိတ်လူဘဝစတင်ပြီးတော့မြေခင်ဝမ်းကြတဲ့ထဲမှာပဋိသင်္ဍေနေပြီဆိုတဲ့အခါမှာတန်တေစိတ်ကလေးစဖြစ်တယ်အဲ့ဒါဘဝတစ်ခုမှာအစာဆုံးဖြစ်တဲ့စိတ်ပဲအဲ့တော့အခုပါလေဘဝင်စိတ်တွေဝီထီစိတ်တွေဖြစ်တယ်ပေါ့ဗျာကဲနောက်ဆုံးသေးပြီဆိုတော့အဲ့ဒါလေစိတ်ပဲတဲ့သုတိစိတ်လို့ခေါ်တယ်ဘဝတစ်ခုမှာအစာဆုံးဖြစ်ပေါ်လာတဲ့စိတ်သည်ပဋိသင်္ဍေစိတ်နောက်ဆုံးသေးတဲ့စိတ်သည်သုတိစိတ်ဒီသုတိစိတ်ပြီးတဲ့နဲ့နောက်ထပ်ပါလေဘဝကူးသွားပြီအဲ့ဒီအကူအဆက်ကြားထဲမှာကောဒီစိတ်လေးကပြက်သွားတယ်မို့လားလို့ဘိသက်ကြီးတွေးကောင်းတွေးမယ်တချို့ကလည်းဒီလိုယူဆနေကြတယ်
อาเตวีเอ็มมาคนเอลเอาหนีเลยสรุปไปได้ถ้าสิกาบาลเลยเสบวานเนี่ยนับวานเนาะดั้มบิดว่ามากูเดียวบ่ลุบเชื่อแม่บอกกูดีตะขาเดียดั้มลุบเชื่อเดียวเอ็มมาคนเอลเอาหนีดีเลยนับเชื่อแม่บอกกูอะไรไปได้ดั้มบิดว่านับเชื่อเดียวเลยเอ็มมาบาลเลยคนเอลเอาหนีดีเลยสรุปไปได้อายุสั้นเนาะพอนี้ดวงเงี้ยดวงอะไรจ้าเลยอาเตวีดั้มเดียวความละอุบยาเลยเอ็งเนี่ยมาหนีดีได้เลย คนเอลอยนามะเนาะตุยเอวิญญ์เลยรู้เบี้ยจ้าบาสุแต่แกสุรบิณฑิตเนี่ยวิญญ์เลยลูรีเบี้ยเบี้ยนี่จ้าเลยเดี๋ยวส่งตียาวเย่พาลุงยาตุยเอ่พิจารณาเลยรู้เบี้ยมาลาตุยเอ่เส้นนี้เส้นทางนี้เสียเลยรู้เบี้ยมาลาวิญญ์สวัสดียาวหูรู้ได้ตีราบวิญญ์เลยรู้หูดีดีกุนีเลยสุรีอายุสั้นเลยบ่แต่แกรู้เอรีอายุสั้นเลยยาพุนีรู้วิริยะมา ชั่วร้องอาจีตาไม่เช่นไงเออดีบอกว่าดีเลยน้องสงสัยน้องสงสัยเชื่อดีด้วยเอร่ากูบาบิโอเลยสุดที่เบี้ยน้องจะบอกว่าจะคู่กูตัวกูตัวเดียร์เด็กไอ้เนี่ยมาคนนี้เราเนี่ยส่วนแต่สิลาเดียร์ละเจ็ดเดือนแล้วบอกว่าจะคู่กูตัวอีกเว้ยตัวมาหดูดาริยาจ้ากันเลยบ่ เราเล่นแต่เพื่อวิญญาณด้วยสวีโดเชลูจีเนาะพี่โอเกเรสกาลิตะคอยสิเราเมียหาตัวบีส่วนเสียชีลีกะเนียวบาลเลยก็เลยดีเลยก็บีมาหน้าเชียวก็บาลเลยรู้เลยด่ะคุณเลยดีบอกว่าลูดิโอดีเลยบอกสุดดีเลยตัวพ่อจะคุยตัวเดียวไม่ใช่ดีบูเลยไม่ใช่ตัวไล่ชาหนีดีเลยบอกเลยปัญญาด้วยเลยคนนี้ด้วยไล่ชาดีเลยตัวไม่บัวไม่อยากดีบูเลย ไอ้ที่วิญญาณเลยไปได้ดีว่าลูกพี่ว่ามันละหูว่าลูกพี่ว่ามันละอายุสั้นเลยเลยเนาะดูว่าเนี่ยเพราะว่าเด็กคู่มากูเดียวเด็กที่เอ็มันเนี่ยเกิดที่เดียดีน้ำมาไปดูว่าสิ่งนี้เลยเอ้ดูตัวไม่บอกกันนับว่าส่วนเอจามาที่วิญญาณเลยบาลเลยพี่ว่าดูฮาราสบิโรเพราะว่ากูเนี่ยนี่ทารีกับพงศ์ยูโรเชื่อลูกจีดีดีลูเลยอยู่ซาลาเลยสิ่งเลยอะคืออันนั้นเราเป็นเสียวลูกมีอะไรเดินเนี่ยเสียสิ่งเนี่ยน้องสิ่งดี ชากาลามชีวุเสียสิบเจ็ดวันเองน้องสิบเจ็ดเดบวัดดักคุยน้องสงสัยดีว่าเลยสุดที่บวัดดักคุยอาสาสงสัยดีปฏิทันเลยเอริสุดที่เนี่ยปฏิทันเนี่ยจามาปฏิทันเนี่ยกาลชาลาสุราสุดที่สิบเจ็ดวันเนี่ยปฏิทันเนี่ยสิกาจำเสียดะที่บวัดตีดันเนี่ยน้องจะบวัดเช็ดเช็มเสียดะแต่สักการณ์มันชาวคนเนี่ยมาเบียวเนี่ย แต่อันนั้นเราเป็นสิ่งที่พอดีเอาไว้ชากาลาสุรามชิวแต่เจ้าคุณนั่งก็ยุ่งฟ้าจารย์บอกละเนาะอันนั้นเราเป็นสิ่งพลุบาดาบยานเลยอาชามีสิชากาลาสุรามชิวที่สิบเจ็ดวันเนี่ยน้องสิกาบาลเลยเชื่อละรับเองตูเปียโลตูเชื่อละรับเปียเดสิ่งที่อาจารย์ที่อยากเชื่อบอกละเรื่องสิ่งที่ เยดันเยดันธรรมนาอนันตระเยเยธรรมะอุเบสันติสิทธาสิทธิกาธรรมะเดเดธรรมะเดเดเดธรรมนาอนันตระเบสินาเบสโยธาตุยอชกุลีสกุวิญญาณธาตุตัวธาวิญญาณธาตุกานาวิญญาณธาตุสิโรสกุลุนิตุยาลิเมยันติสิโกสกุวิญญาณธาตุจัติสิโก ตัวดาวิญญาณธาตุนันติสิโกขานาวิญญาณธาตุสาธิสิโกสิงวาวิญญาณธาตุทิติสิโกบาลเลกายาวิญญาณธาตุสุบิโรเอระเนาะอเจเชบิโรโยธาดามยันติสิโนมาโอสิเดดัมพิเดจาติสิบีเอโนธาบาสิเดพิเดสุบิโรลุยอันนี้ชั่วละยินเนี่ยยิ่งดันยิ่งดันธรรมนาอันนั้นเดระอเจเชสิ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 เดเปียดวายเนาะสิเนาสิเด พิลาเลยชาเรมากาลาชาลาไม่ใช่ที่เอตเวเอระอันนั้นดาราเวสวีโรนาสุนีคงจุลีกาดิลูพิบยาทาเยดันเยดันธรรมนาอาจินอาจินเสียสินายพิโกนอดยาโรยอันนั้นดาราชามันนายพิเวเนจักงโดเยเยธรรมะอาจินอาจินน้องน้องนายพิโกนอดยาดูดี สิ่งใดสิ่งใดก็ได้มาสิ่งใดใดเดียดเดียดูดีอุเบกันดีเอพิบวิลาจาริกงีอาจารย์ดียากาเลนันเดียอาจูดียากาเลนันเดียเด
ဒေဒီဓမ္မထုထုရှိရှိနှင့်ဖြစ်ကုန်သောတရားတို့သည်ထုထုရှိရှိနှင့်ဖြစ်ကုန်သောတရားတို့သည်ဒေသံဒေသဓမ္မနထုထုနောင်နောင်၌ဖြစ်ကုန်သောတရားတို့အားအနန္တရာပိစေယိနအနန္တရာတတ္တိဖြင့်ပိစေယောဥပါကာရေကိုကျေစုပြုသည်ဟောဒီဖြစ်ပါပေ၏ဣတိဤသောဘဂဝါဘုန်းတော်ကြောင့်မသက်ခင်ဘုရားရှင်ကိုယ်တော်မြတ်သည် ကတိတိကောင်းစွာမဲ့တွေ့မင်းကျန်တော်မူခဲ့ပါပေတည်းဘုန်းကြီးတို့မြတ်စွာဘုရားအလောင်းတော်ဘဝကိုနော်အလောင်းတော်ဆိုပြီးတော့ဖြာတိတ်ပေးလိုက်တဲ့ဘဝကိုနော်ကြည်လိုက်တော့သူမေတ္တာရှင်ရသိနဂရုံးကတော့နော်ဖရာ ဖြစ်ခြင်းနဲ့ဆန္ဒလေးတော့ရှိကောင်းရှိမှာပေါ့သို့သောအတ္တိဇသမတ္တကတော့သူမေတ္တာရှင်သည့်ဘဝဒီပင်ကရာမြတ်စွာဘုရားကံနေဖရာစင်သည့်ဧကံဖြစ်လိမ့်မယ်ဆိုပြီးတော့ဖြာတိတ်ပေးလိုက်သည့်အတွက်အဲ့ဒီသူမေတ္တာရှင်သည့်ဘဝဒီအလောင်းတော်ရဲ့စပဲဟိုးအတိတ်ကလည်းပိဋကတ်ရဲ့စိတ်တွေအများကြီးဖြစ်ခဲ့တဲ့ထားလိုက်တော့အဲ့ဒီအလောင်းတော်ဘဝမှာသူမေတ္တာရှင်သည့်အဋ္ဌကံနေဆက်လို
ကိုယ်တိုင်နာယုံမှာအဲ့ဒီလေးတင်ခြင်းနဲ့ကဘာတသိန်းနှုတ်ပဲလုံးမိဒ္ဒရေစိတ်တွေမဖြစ်ခဲ့ဘူးလားအေးအဲ့ဒီစိတ်တွေကဈာထဲမှာကာလာခြားရဲဆိုတာရှိလားရှိပါဘူးဒီဘဝတည်ရဲ့နဘဝပဋိဒါနေအဲ့ဒီဘဝတည်ရဲ့နဘဝဒါပဲသုတိနဲ့ပဋိဒါနေပဋိဒါနေနဲ့သုတိတိရာနဲ့ဖြစ်တာဖြစ်တာနဲ့တိရာဒါပဲရှိစိတ်တွေပြတ်သွားတယ်အကြောင်းတရား သူကပြတ်သွားတော့နောက်စိတ်တွေအစားထိုးပြီးတော့ဝင်ရောက်လာတဲ့အကျိုးတရားအဲ့ဒါကိုပြောပြထားတယ်เนาะအချမ်းမဲ့ဖြစ်ဖြစ်ချုပ်သွားကြတော့နန္တရားတွေဒါအကြောင်းတရားပဲတခါအကြောင်းကိုဆွေးရဖြစ်ကြတော့နန္တရားကเนาะဖြစ်တဲ့စိတ်ကအကျိုးတရားပြတ်သွားတဲ့စိတ်ကအကြောင်းပြတ်လို့ဖြစ်တာမို့လားပြတ်တာကပါလေအကြောင်းဖြစ်တာကဒါပဲဗျ အနန္တရသူမေတ္တာရှင်သေးဘဝစိတ်တွေဖြစ်ခဲ့တယ်အဲ့တော့ဘဝအတင်းချီစိတ်တွေတစ်ခါတည်းတစ်ခုပြီးတစ်ခုဖြစ်ခဲ့တယ်ဘဝတွေအမျိုးမျိုးကျင်လည်ခဲ့တယ်သေတယ်စုတိဖြစ်တယ်ပရိသန်တွေသေတယ်စုတိဖြစ်တယ်ပရိသန်တွေနောက်ဆုံးဘဝကြတော့သေသွားပြီစုတိဘယ်မှာလဲကုသေနာယုံမှာအဲ့ကြမှာစိတ်အစဉ်တန်းကြီးရပါလေပြတ်သွားတာဗျဘုန်းကြီးတို့နောက်ထပ်ဒီဘဝခုသေပြီဆိုရင်နောက်ထပ်ပါလေဘဝတ
ပစ္စည်းအနန္တရပစ္စည်းစိတ်ဓာတ်ဏိယမှာစိတ်ဖြစ်စဉ်ဒါလေးကဥပမာအဖြစ်ပြထားတဲ့နော်စကားလေးတစ်ခွန်ရှိတယ်စိတ်ဖြစ်စဉ်ကိုလူတယောက်တစ်စုံတစ်ခုကိုမြင်တယ်တမ်းမမြင်သေးဘူးတဲ့အဲ့ဒါကိုဝုတိစိတ်ပစ္စရာဝေဇံတမေစိန်တဏိနာဝုထောဇောခုနှစ်ကြိမ်တရားယုံနှစ်ကြိမ်ဆိုပြီးတော့ဘုန်းကြီးတို့ငယ်တုန်းကအပြည့်တည်းမှာနော်သင်ခဲ့ရတယ်လူတယောက်အိတ်နေတယ်တဲ့သေးပင်အောက်မှာအိတ်နေတယ်အိတ်နေတဲ့အချိန်မှာတဲ့တေအတိကဂျုံနေဆိုပြီးတော့အောက်ကိုကျွေကျမြကြီးပေါ်တခါတဲ့နော်ဟိုပစိုးလေးခုပြီးတော့အိတ်နေတဲ့မြကြီးပေါ်မှာဂျုံနေဆိုပြီးတော့တေအတိကျွေတော့နှိုးသွားတယ်လှန့်ကြည့်အမနိုးခင်နိုးပြီဆိုတော့ဘာသာမာလိပ်ပေါ့သူကလည်းအစင်ကျင်နေတယ်လှန့်ကြည့်တယ်ဩတည့်တည်လို့မြင်သွားပြီမြင်သွားတော့တခါလေယူလိုက်တယ်ယူပြီးတော့ဘာလို့ကြည့်မှဲ့မှဲ့မှဲ့စန့်ကြည့်နှိပ်ကြည့်တယ်ပေါ့ဗျာစန့်ကြည့်ဟာမှဲ့တယ်ဟေးဆိုဘာလို့လဲစားပြီပေါ့ဗျာမှဲ့တယ်မှာတော့စားလိုက်တယ်စားပြီးစပါလို့သေးတယ်နှခမ်းလေးတက်ပြီးတော့တွေလေးတော့မြူလိုက်သေးတယ်ဗျာအဲ့ကျမှပြန်အိတ်လိုက်တယ်တဲ့ဟောအဲ့ဒါဝုတိစိတ်ကအဲ့တိုင်းပဲတဲ့အိတ်နေတယ်ဘဝင်စိတ်တေတိကဂျုံမနေကြွေကြတယ်နိုးလာတယ်ဘဝင်ပြတ်သွားအိတ်တဲ့စိတ်ကိုဘဝင်လို့ခေါ်တယ်နော်ဒါတော့ထင်ရှားအောင်ပြောတာပါဂျားထဲမှာလည်းဘဝင်စိတ်တွေကအများကြီးပါပဲ
စိတ်တွေတစ်ခုတစ်ခုစัจ္ချာမှာပရိသတ်ရေဘဝင်စိတ်တွေကအများကြီးပဲသူကကြားခံစိတ်ကိုဗျာကုသိုလ်နဲ့အကုသိုလ်ဆိုတာစန့်ကျင်ပဲမို့လားကုသိုလ်ဖြစ်ပြီးခြင်းအကုသိုလ်စိတ်ဆိုတာတန့်ဖြစ်ရလားမဖြစ်ဘူးအဲ့ကြမ်းမှာဂျာရဲမှာဘဝင်စိတ်ဆိုတာဖြစ်သေးတာတော့ဝုတိစိတ်တွေကဂျာရဲမှာဘဝင်တိုင်းမှာထင်ရှားလာကတော့အဲ့နေတဲ့အချိန်ပေါ့အဲ့ဒါတော့ဘဝင်စိတ်ပဲအဲ့နေတဲ
ยูไลเดแล้วขันเนี่ยตัมริไซแม่ๆบาเลยสั่นจิเดนครเนี่ยนั่นจิเมบ่สงสารเนี่ยตันดีเดนาอ๋อหาแม่พี่เฮ้สุบิรสมเพชรชะไลบิโหทอสมเพชรเดสิอะอะลุสรว่าสาอุมาเวขันษาเดซอสิขันษาเดสรว่าจายีซาเดมุล่ะ ဇောခုနှစ်ခြင်းဖြစ်တယ်ကျန်တဲ့စိတ်တွေကတစ်ခြင်းပဲတစ်ခြင်းဆိုအာမရှိဘူးဇောကြတော့ဘိဒ္ဓယအခြင်းမောမြတ်စွာဖြစ်တည်တဲ့အာရှိတယ်ကုသိုလ်လည်းပဲအာရှိတာပဲအကုသိုလ်လည်းအာရှိတာပဲအာရှိကြခြင်းတူဝင်မဲ့အကုသိုလ်ကမဟုတ်တဲ့ပဲသွားပြီးတော့အာရှိတယ်ကုသိုလ်ကဟုတ်တဲ့ပဲမှာအာရှိတာဒါကြောင့်ဇောခုနှစ်ခြင်းစားတယ်စားပြီးတော့အာတေကောင်းမဲ့ကွာဆိုပြီးတော့နှခံလေးတက်ပြီးတော့
ဒီစိတ်ဖြစ်စဉ်ရာတစုံတယောက်ကဖန်တီးထားတာမဟုတ်ဘူးတကုရှင်ပုဂ္ဂိုလ်ကဖန်တီးထားတာမဟုတ်ဘူးတဘာဝအတန်ဖြစ်နေတယ်စိတ်တန်နိယာမတဲ့ကမ္မနိယာမတို့စိတ်တန်နိယာမတို့ကမ္မနိယာမဆိုတာကကုသိုလ်ကကောင်းကျိုးပေးမယ်အကုသိုလ်ကမကောင်းကျိုးပေးမယ်ဆိုတာဘိဒ္ဒရဲ့ဘယ်တကုရှင်ပုဂ္ဂိုလ်ကမှာနော်ဖန်တီးထားတာမဟုတ်ဘူးတဘာဝအတန်ဖြစ်နေတာပိဇာနိယာမ ချိုးရမျိုးစေးကနော်ချိုးရအပင်ကချိုးရအသီးကိုသိမဲ့ပေါ်ခါရအပင်ခါရမျိုးစေးရှိတဲ့အပင်ကခါရအသီးကိုသိမဲ့ပေါ်အဲ့ဒါတကုရှင်ပုဂ္ဂိုလ်ကဖန်ဆင်းထားတာမဟုတ်ဘူးတဘာဝတရားအတိုင်းဖြစ်နေတာဒါပါလေဗီဇနိယာမဒီတိုင်းပဲစိတ်တန်နိယာမစိတ်ဖြစ်စဉ်ဩော်တစုံတစ်ခုမြင်လိုက်တယ်ဘုန်းကြီးတို့ကမျက်လုံးနဲ့နော်ဟိုအစင်းနဲ့တွေ့တဲ့အခါမှာမြင်သေးစိတ်တမ်းပြီးတော့မြင်တဲ့လို့
ကြည့်ပေါင်းဂရိတသိန်းဖြစ်တယ်ကဲတစ်ဆက်ကအတွင်းမှာဂရိတသိန်းဆိုတော့ခုနဇောစိတ်ဒီခုနှစ်ကြိမ်ဂရိတသိန်းရဲ့ကဲခုနှစ်ကြိမ်ဆိုတော့ဘိသက်ကြီးတွေးကြည့်ပေါ်ဗျာမှတ်စလို့ရပါမလားဒါကဘိသက်ရဲ့ဖယားကဟောခဲ့လို့ဒီလိုလေးသိရတာနော်ဒါတော့စိတ်ဖြစ်စင်ပေါ့အဲ့တော့ဖြစ်စင်နေရဟိုရှေ့စိတ်ကပြတ်သွားတော့နောက်စိတ်ကပါလေ ဖြစ်တယ်မြင်သိစေကြားသိစေတိတိမဲ့တခါတည်းတံပြီးတော့ကြားတာမဟုတ်ဘူးပင်စရာဝိဇ္ဇာစင်ကျင်သေးတယ်ပြီးတော့ပါလေစုံစမ်းတယ်ဆုံးဖြတ်တယ်ခံစားတယ်နောက်ဆုံးကပါလေဩအဆုံးသက်စိတ်ကလေးပေါ်စလို့ပြောကြသူတရားယုံပေါ့စကုဝိညာဉ်နော်စကုဝိညာဏဓာတုမြင်သိစေသောတဝိညာဏဓာတုကြားသိစေခန္ဓာဝိညာဏဓာတုနံသိစေဇေဝဝိညာဏဓာတုစသိစေကာယဝိညာဏဓာတုထိသိစေ အဲ့ဒါတွေဟာပြက်ပြက်သွားရင်နောက်စိတ်တွေဖြစ်ဖြစ်လာတယ်ဆိုတဲ့သဘောတရားလေးကိုပြောပြခြင်းလို့မြတ်စွာဘုရားကအသေးစိတ်ဟောခဲ့တာကေဘာကွယ်တဲ့အနစ်ချုပ်လေးငါပြောပြမယ်ဟေးဆိုပြီးတော့ရေတံဓမ္မနံအနန္တရာယေယေဓမ္မဥပ္ပေဇန္တိစိတ္တစိတ္တိကဓမ္မဒေတိဓမ္မဒေတံဓမ္မနံအနန္တရာပစ္စေနာပစ္စယော ဟောကုသိုလ်ဇောနှုန်းမှာပါလေကုသိုလ်ဇောခုနှစ်ကြိမ်မှတော့ကုသိုလ်ပြီးကုသိုလ်ပထမဇောကုသိုလ်ပြတ်သွားတော့ဒုတိယဇောကုသိုလ်ပြန်ဖြစ်ပုရိမာပုရိမာကုသလာပေါ့ဩလာပြန်ပြီနော်ရကုသိုလ်ရအကုသိုလ်ရအဗျာကတရအဲ့ဒီအသုံးကသူ့ရဟိုမူရင်းအချက်ကလေးပေါ့အဗျာကတဆိုတာဘိသက်ရတကယ်တော့ဟောပဲဈာကန်စိတ်လေးပဲအစွမ်းအစမရှိတဲ့နော်စွန့်ရင်မရှိတဲ့စိတ်ပဲဝိဘက်ကိုဘာပြောလဲအဗျာကတ ကရိယာကိုဘာပြောလဲအပြာကတဆွင့်ရင်ရှိဘဝတကိုစလိုက်တဲ့ပဋိသင်္ဍိစိတ်ဆွင့်ရင်ရှိဟိုအတိတ်ကကုသိုလ်တရားကနေထုတ်လို့လိုက်လို့ဘုန်းကြီးတို့လူပဋိသင်္ဍိရလာဟောခွေးတွေကြတော့ဘိသက်ရမကောင်းတဲ့ပဋိသင်္ဍိစိတ်ဘယ်သူကထုတ်လို့လဲဟိုအတိတ်ကအကုသိုလ်
no? Agudu kangani tolu laida. Kudu agudu wa asi. Eri badidani zejaro bhaidai di kanjong shibo lare ajutia pshilu. Pong yei be, pong yei sumaro swan in sila. Manji lai. Manema pong yei li ten lare. Abien luga pion bian manega yigale. Eri abien luga pion bian irako manega yigale go me on lulu yala. To pong yei li. เอ้มันเนี่ยก็อะไรเลยไม่เจเนสเวอเปลี่ยนรู้ว่าอะไรอเปลี่ยนรู้ว่ากันไหมมันเนี่ยก็ปองยิ่งก็ปฏิทินเลยใช่ไหมถ้าจะสอนยังไม่ชิวส์เอร่าพี่โอ้ละช้ากันใช่สอนยังไม่ชิวส์เอร่ากูอภิญญาเกิดได้หรือพี่โอ้ละถ้าจะตัวกูดูเนี่ยเลยบาลเลยตัวเอลุยาเลยเนาะอากูดูเนี่ยเลยตัวเอลุยาเลยกูดูมาส่วนนั่นเชื่อไปเลยเชื่อกูดูว่านอกกูดูกูเจสุจูเลยเชื่อกูดูว่าเนี่ยนอกอากูดูกูเจสุจูโลไม่เอา เชื่อกูตัวนี้นอกอากูตัวกูเจสุจูโลไม่เอาอันนั้นเราไม่ใช่มาใช่ใช่กูตัวใช่ปีปีจริงอากูตัวใช่เต็มพิเศษฟูเลยอภิญญาเกิดได้ปวงใช่กูอภิญญาเกิดได้จารอไปได้ตัวจังกูตัวเล็บเชื่ออากูตัวเล็บเชื่ออภิญญาเกิดได้เล็บเชื่อต้องเจ็บเชื่อตัวเลยเออเราเลี้ยงนี่ชัวร์จารอไปได้ยี่สิบสี่ปีตัวยี่สิบสี่ปีเดาว่าเว็บยาเนาะ เออสิ่งเสพเชื่อตัวเบียดตัวยังน้องเสพเชื่อเดี๋ยวสุรุกว่าจารย์มากาลามชิบูกาลามชิดีเอ็ดเวดาลีกับบาโกอดีเบลเลสโอเย่เดบีเดนเอาสุดดีเสพเชื่อเบลเลชัยมาพอวัดกูชาร์จสุรามชิบูโลดาลีกูน่าเลยท่าจะเดบีเดนเอาเนาะคนเอลอิมานนิดีเดียสุรีเนาะวุ้ยเนี่ยชิดีสุรีโอวาจะเอริโอวาจะกูอภิเรมากาเลมขามู เอร่าก็รอไปได้ฮอดีอันนั้นเป็นสิ่งก็น่าเลี้ยงฮัลโหลที่อายุสั้นก็เนาะพอนี่เราเข้าเนี่ยกันเนี่ยทบทวนเลยจ้าเสียสิบเจ็ดวันเนี่ยน้องเสียสิบเจ็ดได้ไหมพอวันเด็กคู่กูบอกเดี๋ยวจ้ากันละเนาะสองสามนี่เรื่องสุดละไม่ใช่ว่าบูเรื่องอะไรก็อันนั้นเราเป็นสิ่งที่เสียเสียนั่นเองไปได้ยินนี่ว่าไม่ยามจะเป็นเช่นนี้ออกมาเว้ยตุ้มยาด่าเสียดีบัวก็สั่งเลยจ้า พยายามขอเรามาพิมพ์มาดีสิกับบาลเลยพยายามเดาไปดูในวันก่อนวันสันตวารพยายามปฏิบัติศาสนาสุดดีสิบเอ้ยพยายามสุดดีสิบเอ้ยน้องไปได้ปฏิบัติศาสนาลาสิละลาเราบูมีสัพพยาลาเองไปได้น้องจะบอกว่าเด็กคุณลาอุมาเลยพอพงศ์ยุทธจะดีบอกว่าดีเนาะบอกว่าบาลเลยลาอุมาสุดว่าปฏิบัติศาสนาเอ้ยน้าไปได้พิเศษอุมาพิเศษอุมาเอ้ยน้าพิเศษเดียวอุมาเว้ย เอร่ากูพับโยเลยตั้งแต่ละยิ่งแต่ยิ่งแต่ธรรมะเนี่ยจริงจริงสิ่งนั้นพิเศษตัวเดียดูยังอันนั้นเดี๋ยวจะไม่ไหนพิเศษเนี่ยจะกงโตยิ่งแต่มาจริงจริงน้องน้องนั้นพิเศษตัวเดียดูดีอุเบกันดีพิบุญเวลาจะลีกงอีแต่เดี๋ยวมาทุกทุกสิ่งนั้นพิเศษตัวเดียดูดี เดินเดินเดินมาหน้าทุ่งนองนองในพิเศษกงโนเดียดูว่าอันนั้นเดินไปสินะอันนั้นเดินไปสิอัตติพิเศษไปสิโยอุมาการ์โกจิสุจุดีโอดีพิบาบีอีดีอินโนเบงวาปนจงมาเด็กเงี้ยเบียสิงกรอมยดีกระดิ่งกังสวามเมตุเมจันโดมุกเอบาบีตัดดี อันนั้นเราเป็นสิ่งบิดอตั้มอันนั้นเราเป็นสิ่งอ่ะเดี๋ยวเวลีพระเจ้าเป็นจิตเลยเดียกมาดูดูเวตั้มอันนั้นเราโก้ปาลิตรานิยะปกเคลื่อนโดดตั้งอันนั้นเดระตั้งกังสวาตั้งอีกันฮกโก้ฮกเดฮีอันนั้นเดระอัจฉริยะสิเวโนสิทธิคุณเนี่ยตะคุจามาจากาลามสิบุสุระมันเนี่ยฮีโลท้อขันเลยดาวเวสกัดดะข้อ บูบีโร่ลินเนสซีจีเนี่ยทัดทัดบีโร่โยจาเนาะทุกข์ทุกข์สิ่งสุมาสิ่งเย่สิ่งเย่เดี๋ยวเห็นอาเมียบุแกกว่าสิ่งสุมาสิ่งเย่ตัวบีโร่เลยเนาะบูบีโร่บาร์เดอดีเบกุลินเนอองสุบีโร่สักการณ์นักขันทัดทัดโยเรมุลาฮัลลามากว่าเมงาพงศ์เดวาดูเกลีกว่าเพ่พงศ์ยี่เล่งรู้จักกว่าที่อาพงศ์ยี่โอเยล่ามาดูมาดูเบ่โอ้มา
तू मा तू वे सुविधो सगा तो कौन बाले नखाबियो रे ऐडी तो फोटी आवाम है कुले वे अनंद्रा बेसियो अच्छा मशीबे जेजी बुरे तमान्द्रा बेसियो हो दे ही रे तं इगा अम्मा सिंदे बे रे तभी रोगों बियोजे हम रोगों उस रो बैंड या डूडू वे वो भी हाला ये बी दुआई अनंद्रा बेसियो तमान्द्रा बेसियो पिरो बाले ताहा ज़्यादा बेसियो छोड़ा डूडू को अपशेद तू या पंजारे ऐडा को ताहा अटूटू ज़्यादा अपशेद योद्या ने नंदिया नो अटूटू को अपशेजारे नंदिया अचेंजे अटूटू को अपशेजारे योद्या अचेंजे अटूटू को अपशेजारे ऐडा को ताहा ज़्यादा त्यारी मां बेदा ये अटूटू अपशेदा मावु नो पंजेरो लोगा ने भी माले ठीक टाइम में दुया बाउन्या रावे लोगा तो दारी पिलावी सोयन बेइदा ये मकाऊनिया निया योग तो आजा तरारो उरिया रो पिलावी सोयन नो कोई ये ने मा तरार उरिया दर्दी तमारी बेन्या तो काऊन्या ये सीवी सोयन काऊन्या निया मा बाले सुबाउन तो आजा दुया पिशेदे बो कुटमायोने अगर ये लोबा डोडा ये दोनों ने भी है सुने बेइंदा ये यात्रे जिलाई बो प्योजा बाजा ये सने जिलाई जो बो या ये सने जिलाई ये तमारी मिसिबुला योजाली ये बेइंदा ये नो ये सने ते पोल प्योवे सुमेरी ते पोल तारिया बाले सुन लोबा डोडा ये जो एरिनियमा नो टुया सुपांग त्वाजा हेलो टुया सुपांग ने सुरा� लोबा डोडा सीए मकाऊ ने या सुबाऊ ने तरा उरिया सीए काऊ ने या सुबाऊ में पहनिया मा सुबाऊ मले स्वागु बोमा मुटी रे ताजा काऊ ने या सुबाऊ पिये बु अड़े तरा उरिया पिये ओ जोजा जालो ठालीगा नो ताहा तड़ा बेशो स्वालीगा अति बेरावे तातू ये अन्य चोबे तबावा डियरे नो कुनाबियोरे नंडियरे � लोग लुधा रे ठीक टाइम में रे कुले भेनिया सुमले कुबो मामूडी रे रे तथा उरिया सी नो बेदा ये कौन निया सुमा भे रे ढा जाओ कौन निया सुप्य बोले तथा उरिया पी ऑं जुदा जा रे ऐडा तहा तथा बिसी तो ये बेदा ये मुझे अधे बे को जिला ये नो या चंगा जे तो या नंखना लेवा सी रे टू टू चचा खाना उरेने खाना उरेना सेट दे तेन्या खाना मतां बुझोरे तेन्या तेंखारे खाना सेजोरे सेना कांसांडे नंदियारे उन्याने खाना से ऐरागो मता नंखाना लीवालो कोरे खाना दबागा अचाउलिया सुएं जने खाना दुमागा चुप्शे तोहारे तू अच्छे ने बेदाई उरेना खाना गा अचाउलिया सुएं जने खाना दुमागा चुटिया बो तेन्या खाना का चौड़िया सुन जने खाना दुमा का चूटिया बो नंखाना अच्छे ने अटूटूप्शे दे रे नाउ नवने सदारो महाबुद्धा इन्या मिन्या ताहा जा बिसीना बिसियो महाबुलीवा तार बेदा यु डजीलीवा को जोरा महाबुद्धा रो मिलाई डने डजीलीवा लोटिया पटेवी आवोडीजो वायो सुरे डजीलीवा दी � पृथ्वी का जाऊंडिया सुन डीजो वायो आबोगा बाले अचूटिया पिछत्वारे तो जिया अटूटू पिछत्वारे कोई फिर ऐसा हम शिवूरे अटूटू को पिछत्वारा रे ना नब्बे दो चलेगा भाभियों बियाले चलो पढ़ी तो नहीं सही ने हरियावो ठूरे अगर देखने नमारुवा अगर देखने पढ़ी तो नहीं खनामा नामारूपा नंदियाने योद्धिया दी इन्या में न्याचिन्ये ताहा तड़ा बिसे ना बिसे यो टूटू पिचारे लुवा को सादेमी सोरो बेइदाय असादों पिचे सेली दे परिदाने सेबे अरे परिदाने सेदी रे मियासिया मेरे मियामसिंह तू भलोलो नो पिचे नहीं मले रे दासों ये परिदाने सेये मियागा बाले सोरो नलोंने अरे नलो पौधे को साले इधे कलेला येजी लूधा असा कलेला येजी का
အဲ့ဒီကလလယေကြီးဆိုတာပိဿယအဆက်ပြောက်လေးမိဘနှစ်ပါးရဲ့သွေးသားကိုမိပြီးတော့ဖြစ်ပေါ်လာတဲ့ယုတ်တရားလေးအဲ့ဒါကိုကလလယေကြီးကာယကိုဘာဝအဖို့အမတ်ထရိယဝတ္ထုနှလုံးယုတ်သုံးမျိုးဖြစ်တယ်ယုတ်သုံးမျိုးကအဓိကချက်ပြောလိုက်တော့ယုတ်သုံးစေပေါ့ထားတော့အဓိကခေါင်းဆောင်ယုတ်သုံးမျိုးဖြစ်တယ်ကိုယ်ရေ အဖို့တအမတ်တည့်ရေပြီးတော့ဗာလဲနှလုံးရေအဲ့ဒီမှာဟရိယဝတ္ထုဆိုတာနှလုံးကိုပြောတာပဋိသင်္ဍေစိတ်ဒီအဲ့ဒီကလလယေကြီးမှရှိတဲ့နှလုံးကိုမိတယ်ဒါဖြင့်ဒီနှလုံးကောဘာသွားမိလဲဆိုတော့ပဋိသင်္ဍေစိတ်ကိုမိတယ်အတူတူဖြစ်ကြတာဘဝတစ်ခုမှအစာဆုံးဖြစ်ပေါ်လာတဲ့စိတ်ကလေးပဋိသင်္ဍေဘဝတစ်ခုမှအစာဆုံးဖြစ်ပေါ်လာတဲ့ယုတ်တရား ကလလယေကြီးအဆက်အပြောက်လေးဘလောက်ထိနော်သေးမွာလေသေးတယ်လေဆိုရင်အဖျားလေးကိုစီထဲမှာနှစ်အဲ့ဒါလေးကိုဆယ်လိုက်ခါချလိုက်အဖျားမှာကတ်နေတဲ့စီအဆက်ပြောက်လောက်ပဲရှိတယ်ကလလယေကြီးပဂရိမျက်စိနဲ့မမြင်နိုင်ဘူးတဲ့မိုက်ခရိုစကုပ်လို့ခေါ်တယ်မှန်မလို့တော့ခြာကြည့်ရတယ်အဲ့ဒါလူသားအဆက်ကလလယေကြီးအဲ့ဒီမှာနှလုံးဆိုတော့ပါတဲ့ စေပညာတော့ဘိသက်ရဲ့နှလုံးခုံမှာအသက်လို့ယူဆတယ်ဘုန်းကြီးတို့အဘိဓမ္မာကမဟုတ်ဘူးတဲ့အဲ့ဒီနှလုံးစတင်ပြီးတော့ဘဝတစ်ခုเนาะစလိုက်တာเนี่ยပန်းလာတာတသက်တိလေးပေါ့ဘယ်ဘိသက်ရဲ့တုံခံမှုတော့ပြမလဲဒါကြောင့်ဘိသက်ကြီးစိတ်ဒီဘယ်မှာဖြစ်တယ်လဲလို့မေးရင်နှလုံးမှာဖြစ်တယ်ဒါမြဲစေပညာလောကမှာစိတ်ဘယ်ရာဖြစ်လဲဆိုတော့ဥနှောက်ကဖြစ်တယ် ဘုန်းကြီးတို့အဘိဓမ္မာကတော့ဘယ်မှာဖြစ်လဲနှလုံးမှာဖြစ်တယ်ဘုရားမှန်တယ်ကိုယ့်ကိုစဉ်းစားတော့ဖျားဟုတ်လို့ဆိုပြီးတော့ဒီလိုဘိသက်ကြီးပြောလို့မရသေးဘူးကိုယ့်ကိုစဉ်းစားကဲနော်စိတ်သည်တချို့ပါလေဦးနှုတ်မှာဖြစ်တယ်ခေတ္တသိပ္ပံပညာရှင်တွေစေပညာလောကပေါ့ဘုန်းကြီးတို့အဘိဓမ္မာကစိတ်သည်နှလုံးမှာဖြစ်တယ်အခုချိန်မှာဘိသက်ကြီး အမြဲတမ်းကြောက်စရာကောင်းတဲ့အတန်ကြီးပေါ့ဟုန်တိုင်းဆိုပြီးတော့အဲ့ဒီလိုပေါ်ထွက်လာရင်ခေါင်းကလှုပ်မလားရင်ဘက်ကတုံမလားရင်တုံသွားတာဖေဖေရင်တုံသွားတာရင်တုံနေဆိုတာနှလုံးခုံလို့ဗျာအဲ့ဒီကြောက်စိတ်ကဘိန်းတိုင်းဘယ်မှာတက်ရောက်မှုနော်သူ့ရဲ့တက်ရောက်မှုကဘယ်မှာလာပြလဲဆိုရင်နှလုံးမှာလာပြတယ် နှလုံးတုံလို့ပါလေဟောနှလုံးခုံလို့ရင်တုံသွားတာဖျားဖျားဆိုပြီးတော့တခါတည်းလူရဲ့စိတ်ကမနော်ကြောက်စိတ်တွေလွှမ်းမိုးလာပြီဆိုရင်ရင်တုံသွားတယ်ဒါဆိုရင်စိတ်ပဲမှာဖြစ်ငါကွာအိမ်တော်ကြီးစီးပွားကြီးလူမှုကြီးအဲ့ဒါတွေကပြဿနာတွေကတိတ်တက်နေတော့စဉ်းစားလေးရတာဟေး ခေါင်းကိုပူးနေတာပဲငါစဉ်းစားလေးရတာကွာခေါင်းကိုပူးနေတာပဲတဲ့ဟောရင်ပူတယ်လို့မပြောဘူးဗျာနော်စဉ်းစားလေးရတာကွာတဲ့ခေါင်းကိုပူးနေတာပဲတဲ့ဒါကြတော့ဘိသက်ကြီးဖယ်မှာဖြစ်တယ်စဉ်းစားတယ်ဆိုတော့ဘိသက်ကြီးနော်အုံနှောင်းနဲ့စဉ်းစားတယ်ပေါ့တကယ်တော့ဘိသက်ကြီးသူ့ဉာဏ်သူအရေးကြီးတယ်သို့သောတကယ်ကြောက်စိတ်လွှမ်းမိုးလာပြီဆိုရင်ထင်းထင်းရှားရှားပြတာကတော့နော် နှလုံးကပြတယ်ရင်တုံးလာတယ်ဗျာခေါင်းပူတယ်ဆိုတာကပိဿယတွေးပြီးတော့ခေါင်းကြီးကပူထူလာတာမဟုတ်ဘူးနော်ဟောတော့ရင်ကိုတုံသွားတာသူကပို့ပြီးတော့ထင်ရှားတယ်ပေါ့ဗျာနော်ဒါကြောင့်ဒါဒီစိတ်သည်နှလုံးမှာဖြစ်တယ်ဆိုတာလေးကပို့ပြီးတော့တဘာဝကြတယ်လို့ခေါင်းကြီးတို့ဒီလိုယူဆတယ်အဲ့တော့ဆိုချင်တာကပဋိသင်္ဍေစိတ်ကလေးသည်မိယာရှိရတယ်အဲ့ဒီမိယာယုတ်ကိုဟရိယဝတ္ထု အဲ့ဒီဟရိယဝတ္ထုလို့ခေါ်တဲ့နှလုံးကလည်းမိယာရှိရတယ်ပဋိသင်္ဍေစိတ်သူကလည်းသူ့ကိုမြင်တယ်သူကလည်းသူ့ကိုပြန်မိတယ်အပြန်လည်းမြင်ကြတယ်အင်ညာမင်ညာဒါကြောင့်အင်ညာမင်ညာပစ္စည်းမှာဒီစကလုံးလေးပြန်ပါလာတယ်နော်အောက်ကန်တိခဏီနာမရူပံအောက်ကန်တိခဏီပဋိသင်္ဍေနေနေတဲ့အခိုက်အတန့်မှာနော်နာမရူပံနံဆိုတာကပဋိသင်္ဍေစိတ်ရူပယုတ်တရားဆိုတာကကလလယေကြီးရဲ့မှာပါတဲ့ပါလေဟရိယဝတ္ထု
Siddha Siddha Dhamma, Siddha Dhammuthanana Rupana, no? Tahazada Bishina Bishiyo, Siddha Siddhazayo Pshitde, Siddha Siddhazayo Dudu Pshitde. Piro Nabanga, Mahabuddha Ubada Rupana, Mahabuddha lo Pyolanya Dajiliva, Patawi Avotezo Vayo, Ponyiro Mnyalungo Jilai, Mnyantale Bare, Sakupadada, Nago Jilai, Ajata Kale Shire, Aravale, Toda Padada, Edi Da, Yodabawaliga, Vego Minesoye, Dajilivago, Minire, Dajilivaja, no? Vale, a dudu chichare, Sweet Daligo, Piopiani. Hello, Anisho Yojame, so ye, Tahada Bizwa, do ya bounty, do ya sujare, Edo Ponido Logan in a Jijazo, Lovadoza, Adamana, Shire Boguri, Magonini, and Masu Bongido, no? A dudu, Chetwaja. Tadawuriya tadi tamari binya drogondiyari sinire suye no kaunye niyama supong twajare. Chilaibo damayungi jilaye ubudere sime yogire sime ho tuya tuya pong twajare. Ero benya bamale surako boma mutire. Ero kaunye niyama pambyebu edwe. Tadawuriya sare drogondiyari choza ja subido tibisiliga no. Pyopyani. Erago tahasa da bisi. Now the Kubale, Inya Menya BC. Inya Menya Abian La Atoku Bunija Kunagab Yogabi, Bridani Sigaline, Haria Wutu Poadaku Sabi, Bridani Say Poadaku Sabi, Yodiali Kalela Yiji Edema Haria Wutu, Say Pia Bari. Nalunga le seiko biyamine abiyana mini jare dajo inya minya bisi. Di deyari gama beida yudiya nandiyari yada abiyana mini jara moho fure. Loga ludhari go jile me suye lebe abiyana chesu pyu ni jare abiyana mini jare mibane dademi chilaibo. Luri gara biore yogam jume o dademi ya mibari mire hopare. Ngero yadumaro beida ye mibago miyarabo. Taime mibaya. The other GV Sure Kama, Mibarigo, Dada Miriga, no? Ningaruga, Migere, Mibari, the GV Sure Kama, Mibariga, Dada Migo, Bian Miyare, Miva Silo, Dada Misura, Pilara, Dada Misura Silo, Miva Sura, Pilara, Abiana, Mini Jare, Kudiniama, Ponido Alo, Subong Nijare, Poniga Diahore, Tagaraga Maria, Dianare, Pajon Diana Gunyadale, Hodu Silo, Pajam Ponya Hogwen Yadale. Yes, I do a holo yamala. Do ya suya surali? No? Edo Abiana Beda, Jesu Sidia Bovia. Pony Hogwen Yada, the Garagamaria Silu. Then you're the Garagamaria, Ponya, Jesu Sim, eh? The Garagamaria Leve Hodu Silu, oh Naguayara. Loga ya. Abian Allah, oh, Jesu Puni Java, la, lo, Dibodia Lego, Nalayan, Beda. Not the only deal at a meta sick lady, shillare bo. Dajo, not Jesu, do she the loo, do Jesu lay, not she de loo, through why Jesu lego, tibisi liga, no? To me, Jesu lego, the riaya me loo, poor pianita. Sadaro cana, arubina, inya, minya, bese, na, bese yo. Sadaro lima gondo arubino. Namshi gondo. Wedene canaye, denye canaye, dengare canaye, winyane canaye. Sadaro lima gondo arubino. Namshi gondo cana. Canado di. Wedene canaye, denye canaye, dengare canaye, winyane canaye. Canado di. Inyamenya, busy na. Inyamenya, busy at the deep in busy. Ubagarego, Jesu beauty. Hodi phe bhavi yi, idi ido bhagwa, pono joma dhengi miya shin guru miyati, kari di gong swamme dwi, mejiyato mbuke bhavi tati. Nataku bhavi si le, nekdaya pisi, Nidia Bisis Rab Bidai Mia Nine Jesu Buddha. A good debene Gilai, no, a saw Uri Gilai, Bego Minile, Mijigo Minijal.
Adi mieji dama shibu suhe te bhen lebe bhaita ye no ma shi nabu asa uri le ma shi nabu ta jau di asa uri te bhen ya mieji bho ma mi ne ja de lo yautiya ne na de ya abhyan la mi ne ja de ta de me la maka zi bu parita ne se ne hariya vatu abhyan la mi ne ja de nitiya pisi ve Adi ma tu cha cha ka pa pa le so ye no number de nankana chen chen number ne Daji leva, mabu, chen chen, nabadu, badidani, sine, haria, wutu, nabaliga, bale, nandia, sine, sidesayu, pido namangaga, daji leva, ne ho, nyasi, aji, na aji, lo, kore, yu, adiza, lidi, bo, dali, abiana, mini, jaria, sura, no? A tu, yoziamalu, tu, chajaga, bale, so, wutu, yo, chaupa, dali, tu, chadwale, wutu, yo, chaupa, Sakhu Dota Kana Zinwa Kaya Hariya Hariya Vatu Pedaya Vatu Yo Chaukba Nyamalo Pyojazo Miesi Na Na Sha Gu Hariya Vatu Hariya Vatu Yobalu Bada Pyamale Hariya Vatu Yobali Kunaga Pyoga Vimula Nalong mula, pada dani esai di bale, nalong gom ini dale, era hariya watu, utio coba nausua hariya watu, nalong gom biora, saye mia, nanti dia bagus bang mil, seku sura miasiku mil, nanti dia miasiku mil, jadi dia nago mil, nanti dia Nakango mire, sadi zega, shago mire, tidi zega, go mire, ho, seka, nalongo mire. Ranidia pesive, daga padpio pianile, soye. Hori da bawa diaria. Abiana mini jal. Eri mini jadi edwe, no? Di wudhiyo chabhago jileme soye miyasi nana shaku nalu dhariya bhaitai loka jine satwebu miyalo mashiye miyantide pshabamla miyalo shilo miyantide pshada nashilo jadide pshada nashilo diya nalu yare ho abhin ayone satwebu yare sura kuma wudhiyo chabhashilo di miyasi nana shaku nalu nama shivu soye Jemba ayu ne setuelu meyaro, tajau titi hariya atung cadanya kudwe tambo shalu meyahu, mienti zepshe fu adwe kuma mielong siam, mielong silo mienti zepshe lu paya pulu yara, paya pulu yara suro, ayi paya pulai de kudu segaliya, no, oh mielongo mi biro pshedabe, mielonga tambo shivala atung cadanya. ต้องชาดายังกูเดตัมบุพชะลุไม่อยากบูที่วุฒิโยชอบบ้ากันพาด้วยที่วุฒิโยชอบบ้าพิเศษบ่ละอะไรโลกอินเนสตัวเองบูเกิดคุณเดียนนามเอสวะไปได้กูมานาสุเรตโตดาวุฒิไม่ใช่เนาะเอร่ากูพิโยธาเดตโตดาเยเรน่ะนาสุเรตโตดาวุฒิเนาะโตดาสุราลีไม่ใช่วุฒิโยยเดียนาลุไม่อยากบูอ๋อต้องชาดายังดีนาเลยกูเดตัมบุพชะลุไม่อยากบ้าละถ้าจะโลกอินเนีย ถ้ากูจิ้มสวยต้องชาดายังแต่บุญสิบนูซานว่ามาเย่ประเสริฐยาวลาเร่มุ่ยเปล่าเลยแต่บอกว่านวลนุ่มเช็ดตัวเลยถ้าอีเมอรี่มุ่ยเปล่าเลยดีมาบุ่ยเย่ประเสริฐยาวตัวเย่บาปเช็ดตัวเลยเสพเช็ดตัวเลยถ้าเลี้ยงกูจีบอ๋อเงาลูเล่เบ้เนาะที เมื่อสีนานาชาโกนั่งลงรถขอเร่วัตถุโยชอบบ้างก็กองเนี่ยนิยามต้องช้าเมย์เมื่อลงสีลูพยาพูลูยาดาพยาพูเมย์นาสีลูเดียนาลูยาดางั้นรถเดียนาเมย์สูบีโร่ถ้าเลิกก็ไปได้ยี่นิตยาเป็นสี่ยี่นิชกเบย์เออคุปิสีปัญญาคุชิดว่าเว้ย Biasi wali, di tini-tini hore diaga, Anandaraya,
Tama nanraye, tahazada, inyaminya, neideya. Now so on, vale. Dini home, se home. Uba neideya. Uba neideya surago, ponyo, yoyoli pada janekama, achi do miya. Kuna neideya le miya u, ya uba neideya go, achi do miya lu, tu ye. Tagaro, no, taye paza janabo. Edalego, ponyiga, tu chi. Or Aji do miyaswa bhava le. Dezonda ku. Pshibo la de a chini go. Dezonda ku do a jangya go. No, a mi bubido. Pshibo la de a chini di uba nidia besive. A jangya, the kuku go. Swe bido. Pshibo la de a chi ani. Edi pshibo la de a chini go babiole uba nidia besi. Loga pisingo jibido biotara city. You pisingo jibido biotara city. Say pisingo jibido biotara city. Say pisingo jila in obeda ye guzo ye noma. Gudo say ye noma. Agudo say dampido pshilu meao. Da say pisin. Emadam yan de gubia. Say pisinga. Todo loga pisinimaro beda ye guzo go a chong jubido. Agudo pshita city. Loya de Kugo, a John Pubido. Agudu Pseta, see. Kuzogo, a John Pubido, Kudu Pseta, see the Lu, Kuzogo, a John Pubido, Akudu Pseta, see. Taka Agudogo, a John Pubido, Akudu Pseta, see the Lu, Akuzogo, a John Pubido. Kudu Pseta, see. Say Pseta, Mara, Beda, Akudu, say, Bibi Jen. Kudu, say, Mapshe, Hude, Dodo, Loya Maro, Agudu, Loyago, a John Pubido. Di aku tu yang ngadu, tu kabin ini di aku tu ngabelu chip siam le, oh jimya jine, mimya mine suro, ngaku tu mimya ya on juda me suro, di aku tu ku tuin tuin cak tuara, eri cak lu suro, bayi kudu lode, loka pisse, se pisse mahu, loka pisse ngoji biro, no, dong dah dek kama, aku tu cak biro, kudu pisah sih, dalia di pisie. นี่ชุบได้เว้ยเอ้อกุโซก็อาจารย์อยู่ไปแล้วกุโซผิดตามสั่นไปมั้ยกุโซก็อาจารย์อยู่ไปแล้วอกุโซผิดตาจ้ะรอเบยตะอิสั้นตั้วไปหาสิพะยากุโซหลุนนี้เนี่ยบะลุลุอกุโซผิดมาเลยลุเบยตะจิตรีกองตรีมั้ยตัตตังอุปนิตายะมานะสัพเพติ ตัดดันตระดาเดียกูอุบานิตายะอจอมปิรมานะมานะติสัพพิติผิดติตระดากูอจอมปิรมานะผิดติอ๋อตระดากะว่าเลยกุสุมานะกะฮะရှင်พะยะตระดากูอจอมปิรกุสุผิดตากะรอดิโยติบะเดพะยาอกุตุผิดตาจะรอบะลูวะเลยลุเบยตะจิมะตวยเนพะยาเฮ้งะรุวะก้องมุริตุเมียเดลุ่นไหนเนกวะอ๋อ งั้นว่าก้องมุกตุเมียเดลุ่นไหนเนี่ยเฮ้ลุด้วยไล่ดันเนี่ยเบยได้บาผิดตัวไปเลยสิทธะเมตตานุญญะเนี่ยเนาะอศีอนุโรธาเตียอัธุฏฐิเตียก็เบยได้เมยกันนี่อกูปุบๆจาตัวเลยฮะบะลุผิดตาเลยเด้งาก็หนอเด้ยูๆปุรุษินบ่ผู้เด้ปุถุษินเนาะปุถุษินเมเด้งาก็ยูๆปุรุษินหอกฮู้กว่าเด้ตั้วอีบ่ พุทธเจ้ามาดูดูเวโมล่ะอ๋อตัวเล็กกี่ลิตรผิดแต่งาเล็กกี่ตาผิดแต่งาเป็นได้อภัยยันตัวจีบอ่ะงาก็ที่ว่าสกุญญาญาติฮาร์กว่าเอ้ลูกที่ว่าสกุญญาญาติบิดอ่ะบ้าจังดีไม่เนี่ยไม่ยาบาลีบลูชิดาลีเสียนตาลีบูดาตัวมีเลยเสียนพี่อ่ะเดบิดอลีเดี๋ยวนี้อาทุบาลีบ้าเมบ้าผู้มาไม่ยาบู เฮ้เฮอนุโรธาเมฆกุสิกูเปญสิสีองค์กว่าที่ว่าบาผิดลุแลพี่อ่ะงามาทิพพสกุญญะอภิญญายาบิบิตะชู่ซื่อยังบาอภิญญีมาไม่อยากเป็นเนี่ยยะหันดาผิดตัวดาดิสิเดงามารอบาเลยทิพพสกุญญะนัมเมสิฉากวนนี่เนี่ยเนี่ยตัวจีมะล่ะเวลันติคราวเนี่ยเนี่ยเนี่ยตัวจีมะล่ะจีลุยะเดญัมเมลุทิพพสกุญญะถ้าดากว่าเอ้อล่ะยะถ้าบาเล มาพาแม่พาผู้มาไม่อยากอู้แม่ไอ้หลุตื้อนี่ดามานะกว่า
อากุตุโกอจองปิปิโรมานะผิดตาหมอบุกุตุโกอจองปิปิโรมานะผิดตากุตุตองยอยกุตุหมอบุสังกุตุอเปญญ์กุตุบะลောက်ที่อันอ้อเสียกองเลยสวาเลโกเปตัจจิตวยจิตาบะเลโลกะผิดสิงโกจิปิโรเปาะปะทาอุปานิตยะปิสิอาจิโตมิยาดาเลโกเฉ็ดตวยละเยโลยะตะคุอจองปิปิโรผิดบ่อละเดอฉิณี กุโซโกอจองปิปิโรตะคัดเตอากุตุผิดเตถ้าจังเบิดได้เอ้อล่ะก็ရှုံးเนี่ยဗျာอากุตุလုံရင်းเนี่ยอากุตุဖြစ်တာမစမ်းဘူးกุโซလုံရင်းเนี่ยပါလေอากุตุဖြစ်တယ်ဒါကျတော့เบิดได้ကိုယ်တည်းရှုံးသွားပြီกุตุတပည့်ငရေတပည့်သားဆိုတော့အဲ့ဒါပြောတာနောက်တစ်ခုကอากุตุကိုအကြောင်းပြုပြီးတော့อากุตุဖြစ်တာရှိတယ်ဒါတော့เบิดได้အလုံးသိပါတယ်လောဘကိုအကြောင်းပြုပြီးတော့ หาทุเสร็จดิหลุดตามไม่ใช่หูล่ะดาတော့เป่อลืนเลยเปียเอ้นอกตะคูอ่ะอกุตุโกอจองอยู่ไปแล้วกุตุผิดตาสิเด้เสิกผิดเส้นไม่หอบหูโลกผิดสินโกจิไปแล้วเปล่าจัตตาสาจินโลสุริโดจัตตะไล่ปานันติปาดาอกุตุแกบาลีดาลีงาฉิอุ้มมาเวฉิไล่เด้จัตทวาไปอ๋องาพะยาซ้นน่อติงอุ้มมาเว จัตตะပြီးတော့ဆွတ်တော့တင်းတယ်จัตตะတာကအကုသိုလ်ဆွတ်တော့တင်လိုက်တာကကုသိုလ်ဟောဘိသေဒါလေးကကိုယ့်အတွက်เนาะစိတ်ခွန်အားရစေဖို့ဒီနေ့ပြောမယ်ဆိုရင်အကုသိုလ်လုံးပြီလို့စိတ်ထဲမှာတန်တရားတွေဖြစ်နောင်တတွေရနေဩနောင်တရနေလို့ငါတွေဘာမှထူးသွားမှာမဟုတ်ဘူးအဲ့ဒီအကုသိုလ်ကိုเนาะ ငါပေတတ်ဖို့တဲ့ကုသိုလ်တွေများများလုံးမှာပဲလို့ဒါလေးကဘိသေးကိုနားလည်ရမယ့်အချက်ကုသိုလ်ရှင်လောကမှာအကုသိုလ်ကင်းတဲ့ပုဂ္ဂိုလ်ဆိုတာရှိသလားရှိပါပါအဲ့တော့အကုသိုလ်လုပ်တဲ့နေ့ဆင်းခြင်းပဲဆိုလောကကြီးမှာဘိသေးရဲ့စိတ်ချမ်းသာတရားကိုရှိမှာမဟုတ်တော့အဲ့တော့လောကပြည်တာအကုသိုလ်တွေကတော့ကုသိုလ်မဖြစ်နိုင်တော့ဘူးဗျာအဲ့ဒါကိုတွေးပြီးတော့ပုံမနေနဲ့ခုဘုရားကဟောထားတယ်ဘူရီမ
อุปาณิตยาปิเสนาปิเสโยเกตินสิสิทธิ์ภิเษณก็ပြောတာမဟုတ်ဘူးสิทธิ์ภิเษณဆိုတော့အကုသို့ရဲ့နောက်မှာကုသို့မဖြစ်နိုင်ဘူးအခုကလောကภิเษณကိုကြည့်ပြောနေတာဒါကြောင့်မိန်းသားရေလောရတခုခုကိုအကြောင်းပြုပြီးတော့ဖြစ်ပေါ်လာတဲ့အခြေအနေဒီဥပနိတယလောရကတော့အကုသို့ပဲ ဒါပေမဲ့အဲ့ဒီအကုသို့ကိုအကြောင်းပြုပြီးတော့ဒီအကုသို့ကိုကြောက်လို့ဆိုပြီးတော့ကုသို့လိုလည်းရင်းနဲ့အဲ့ဒါသူ့တဲ့ဘိသက်ရဲ့အကုသို့ကြောင့်ကုသို့ဖြစ်သွားတာပဲတဲ့။ဘာနန္ဒဝတ္တသပတိကတ္တဒါယဒါနန္ဒိတိဘာနသူတ္တဘာယတေကိုဟန္တဝါတ္တပိဝေတတ္တပတိကတ္ထာယအဲ့ဒီအကုသို့ကိုပေတ္တဖို့အလို့ငါဒါနန္ဒိတိအလူဒါနာနုတေသီလံသမာရိယတိသီလစောက်တိတေ ဘောဓတဂမ္မကရောတိဥပ္ပောဆောင်းနေဒါဆိုရင်အကြောင်းပြုတာကတော့အကုသို့ပဲဖြစ်ပေါ်လာတဲ့အကျိုးဆက်ကြတော့ဘိသက်ရေကုသို့ဖြစ်သွားတယ်အကြောင်းတရားကအကုသို့အကျိုးတရားကကုသို့ဒါလေးရဲ့ဘိသက်ရေဖုန်းကြီးတို့အတွက်အားစီလေးပဲဟာအရှင်မြတ်အဲ့လိုဆိုရင်ကြိုက်တယ်လို့အကုသို့လုပ်မှာအေးအေးဆေးဆေးပဲကွာဆိုပြီးတော့ဟာကုသို့လို့ရမလားဒီလိုတော့သွားမတွင်းနေပေါ့ဗျာနော် လုတ်ခဲ့ပြီးတော့အကုသို့တွေးပြီးတော့နောင်နာရနိုင်မယ်အစားပေါ့အဲ့ဒါကုသို့နဲ့အစားထိုးလို့ဆိုလို့တယ်ဒါလေးကနော်ဖုန်းကြီးတို့အာလုံးနားလည်ရမယ်အချက်ကလေးအဲ့တော့ဥပနိတယပစ္စည်းကုသို့ကိုအကြောင်းပြီးတော့လေအကုသို့မဖြစ်စေနဲ့တခါအကုသို့အကြောင်းပြီးတော့လည်းပဲနော်ကုသို့ဖြစ်တာရှိသည့်အတွက်အကုသို့လုတ်ပြီးတဲ့အခါမှာစိတ်ဓာတ်ကျပြီးတော့နောင်နာတယ် မဖြစ်စေနဲ့ကုသိုလ်နဲ့အစာထိုးပါတဲ့နောက်ဆုံးအချက်လေးကိုကြည့်လိုက်ကြဘိသက်ဥတုဘောဓနာပိဥပနိတယပစ္စေနာပစ္စယောပုဂ္ဂလောပိဥပနိတယပစ္စေနာပစ္စယောသေနာတဏံပိဥပနိတယပစ္စေနာပစ္စယောဒါကဘိသက်ရဲ့အာလုံသိပါတယ်ဗျာနော်ပတ်ဝန်းကျင်တို့ပုဂ္ဂိုလ်တို့ဒါဒီအကြောင်းပြုပြီးတော့ကုသိုလ်အကုသိုလ်ဖြစ်တယ်ဒါပတ်ဝန်းကျင်အသိအရေးကြီးတယ်ဆိုတဲ့အကြောင်း
အဲ့တော့ကိုရောက်နေတဲ့ဝိညာဉ်ကိုကြည့်လိုက်ပေါ့ဖရာသံတရားသံတွေကြားနေရတယ်။အော်ဝိညာဉ်ကောင်းပဲ။အဲ့ဒီကောင်းအဲ့ဒီလိုဝိညာဉ်ကောင်းရောက်နေသေးပြီကုမပါတယ်။ကုသိုလ်တွေလှုပ်ချက်သွားတယ်။အော်ဝိညာဉ်ကောင်းလေးရငါတို့အတွက်နော်။ကုသိုလ်ဖြစ်ဖို့အကြောင်းတရားဖြစ်သွားပါလား။ပြီးတော့ပုဂ္ဂိုလ်မိကောင်းဆွေကောင်းဆရာကောင်းတမန်ကောင်းမိကောင်းပါကောင်းမိကောင်းပါကောင်းနဲ့နေခဲ့တဲ
ပုဂ္ဂိုလ်ကိုအကြောင်းပြုပြီးတော့သူ့မှာကုသိုလ်တွေလုပ်ဖြစ်သွားတယ်ဒါကဘာကိုပြောပြတယ်လဲဆိုရင်ဩဘဝင်းကျင်တို့မိယာပုဂ္ဂိုလ်တို့ဟာကုအတွက်ကုသိုလ်ဖြစ်စီဖို့အထောက်ပံ့ဖြစ်စီပါလားဒါကြောင့်ငါဒီကောင်းတဲ့ဝင်းကျင်မှာနေမယ်ငါဒီကောင်းတဲ့ပုဂ္ဂိုလ်နဲ့ပေါင်းမယ်ကောင်းတဲ့ပုဂ္ဂိုလ်ဆိုတာဒီလူကိုပေါင်းလို့ကုမှာကုသိုလ်လုပ်ဖြစ်တယ်ဆိုရင်အဲ
င်အရေးကြီးကြောင်းပုဂ္ဂိုလ်အရေးကြီးကြောင်းအဲ့ဒါတွေကကိုယ့်အတွက်နော်အကြောင်းတရားတစ်ခုပဲတဲ့ဒါကြောင့်ဥပနိဒိယပစ္စည်းလို့ပြောလိုက်တဲ့အော်ငါတို့ကုစုကြောင့်အကုသို့မဖြစ်เสียဘူးတတ္တံဥပနိဒယမာနဇပိတိငါတို့ဒါတရားထိုင်နေတာဟေးဒီလူတွေဘယ်တရားထိုင်နေမလဲသွားမလုပ်ပါနဲ့တရားကိုအကြောင်းပြုပြီးတော့ပါလေဟောအကုသို့ဖြစ်သွားတယ်ယာကံဥပနိဒယဒါနတိတိသီလံတမာတိယတိဟောတခါတည်းလောဘကိုအကြောင်းပြုပြီးတော့အလှတန်းလုပ်တာရှိတယ်တခါတည်းသီလဆောက်တည်တာရှိတယ်ဟောဒါကြတော့လေအကုသို့ကိုအကြောင်းပြုပြီးတော့ဒီအကုသို့ကြောက်ပြီးတော့အကုသို့နဲ့အစားထိုးမှာပဲဆိုပြီးတော့ဒါလေးကငါတို့အတွက်နော်ဟောအမြဲတမ်းအရေးကြီးပါလားငါတို့မှလုတ်ခဲ့တဲ့အကုသူတွေကအများကြီးဒါတွေကိုကြောက်နေလို့မပြေတော့ဘူးငါတို့ကုသူအများများလုံးမယ်ဆိုပြီးတော့ဒါလေးကဘိသက်ရယ်နော်ကိုနားလေရမယ်အချင်းပြီးတော့ဝိညာဉ်ကလည်းဝိညာဉ်ကောင်ဖြစ်ရမယ်ပုဂ္ဂိုလ်ကလည်းပဲကုသူလုတ်ဖြစ်ဖို့အတွက်ဩတကယ်မိကောင်းစေကောင်းဖြစ်ရမယ်အဲ့ဒါငါတို့အတွက်မိရတခုပဲလို့ဒါလေးနားလေရင်ဘိသက်ရယ်နော်ဥပနိဒယပစ္စည်းရဲ့အနှစ်ချုပ်ပဲအဲ့တော့ဒီကနေ့ပစ္စည်းเนาะဟောလိုက်တာဘယ်နှခုလဲအနန္တရရဲ့သမဏန္တရရဲ့သဟဇာတာအညမင်ညာနေတယဥပနေတယဒါပဋ္ဌာန်းအနှစ်ချုပ်ပဲเนาะကဲတရားသိင်္ချာစု